ອ່ານໄດ້ ອ່ານໄດ້ເບິດ ອ່ານໄດ້ຮອດທຸກຄົດທຸກງໍ ທຸກຕັບທຸກໄຕ ທຸກໄສ້ທຸກພຸງ ແຕ່ພຽງແຕ່ຈະພູດບໍ່ ຫຼືບໍ່ພູດເທົ່ານັ້ນ. ລຸງເປັນຄົນຕິດຕາມເຫດການ ດູແລເບິດທຸກຢ່າງໃນ ບໍ່ໃຫ້ຄາດສາຍຕາ ບໍ່ໃຫ້ແຄ້ວສາຍຕານີ້. ແມ່ນແລ້ວ. ດັ່ງນັ້ນ ບໍ່ແມ່ນໂຊກຊະຕາກຳຄົນລາວເຮົາ ຍ້ອນວ່າຄວາມບໍ່ເຂົ້າໃຈ ຄວາມບໍ່ສາມັກຄີບໍ່ລະ? ຍ້ອນຄົນລາວເຮົາໄປຫຼົງເຊື່ອເຂົາແມ່ນບໍ່? ເຊື່ອລາວແດງແມ່ນບໍ່? ລາວແດງທຸກມື້ນີ້ເປັນຫຍັງ? ເປັນຫຸ່ນໃຫ້ເຂົາເຊີດ ຜູ້ໃດເຊີດກໍໄດ້ ຜູ້ໃດຊັກໃຍກໍໄດ້. ເຫັນຕິບັກຕື້ ບັກປະຫຼັດຕື້ນະ ຄິກປະຫຼັດຕື້ນັ້ນ ຊັກໃຍໃຫ້ມັນຟ້ອນໄປທາງໃດມັນກໍຟ້ອນໄດ້. ບັກທອງລຸນ ບັກສອນໄຊ ມັນກໍເປັນຈັ່ງຊັ້ນແຫຼະ ຝ່າຍໃດຊັກໃຍກໍໄດ້ ເພື່ອຜົນປະໂຫຍດຂອງມັນ ເພື່ອອຳນາດຂອງມັນ. ມັນກໍອອກຄູ່ມາຢູ່ໃນນີ້ນີ້ ມັນຂຽນວ່າ ເມື່ອໃດຊິຈັດການ ເພາະໄດ້ເຊັນກັນໄປແລ້ວ ໄດ້ຕົກລົງກັນໄປແລ້ວວ່າຊັ້ນ. ໃນຕອນນີ້ນະພີ່ນ້ອງ ເຮົາຕ້ອງເຊບວັນຕິງທູໂນນີ້ນະ ເພາະວ່າມັນຂູ່ຫຼາຍເດ້ ໃນອັນນັ້ນ ຂ້າພະເຈົ້າໄປອ່ານເບິ່ງນະ. ຄົນບໍ່ໄດ້ເຮັດຫຍັງນະ ພີ່ນ້ອງເຫັນບໍ່ ວັນຕິງທູໂນລາວໄດ້ເວົ້າຄວາມບໍ່ດີບໍ່ຊົ່ວຫຍັງຫຼາຍບໍ່? ລາວກໍເວົ້າຕັ້ງແຕ່ເລື່ອງຖະໜົນຫົນທາງ ລາວກໍເວົ້າແຕ່ເລື່ອງເສດຖະກິດ ລາວກໍເວົ້າເລື່ອງຄວາມບໍ່ຖືກຕ້ອງ ຄວາມບໍ່ຍຸຕິທຳ ແຄ່ນັ້ນ. ແຕ່ມັນກໍຈາຂ້າຈາແກງ ເພາະວ່າມັນເສຍ. ເວົ້າເລື່ອງຖະໜົນຫົນທາງແຄ່ນັ້ນ ສົມຄວນຈະຖືກຂ້າບໍ່ລະພີ່ນ້ອງ? ທີ່ວັນທິງທູໂນເວົ້າໄປຫັ້ນນະ ສົມຄວນຈະຖືກຂ້າບໍ່ພີ່ນ້ອງ? ແຕ່ມັນຊິຂ້າ ມັນຊິອຸ້ມ. ສົມບັດ ສົມພອນໄດ້ເຮັດຫຍັງ? ມັນກໍເອົາໄປຂ້າໄປແກງ ເຫັນບໍ່? ພຽງແຕ່ວ່າເວົ້າຂັດໃຈມັນຊື່ໆ ຂັດຜົນປະໂຫຍດມັນຊື່ໆ. ແມ່ນໃຜສັ່ງ? ໃນລັດຖະບານຕອນນັ້ນແມ່ນໃຜ? ບັກທອງສິງ ບັກທອງລຸນ ລັດຖະມົນຕີຕ່າງປະເທດກໍບັກທອງລຸນ. ບັກທອງລຸນນີ້ເປັນມືເປື້ອນເລືອດ ເປັນຄາດຕະກອນໃຈດຳອຳມະຫິດ. ຕ້ອງຈື່ເອົາໄວ້ພີ່ນ້ອງ, ບັກນີ້ແມ່ນຄາດຕະກອນໃຫຍ່, ບັກຄາດຕະກອນໜ້າເລືອດນີ້ນະ. ອ້າວ ກໍເວົ້າຢູ່ນີ້ເດ້ ເວົ້າໃຫ້ຄົນໄທເຂົ້າໃຈ ເວົ້າໃຫ້ຄົນລາວເຂົ້າໃຈ ເວົ້າໃຫ້ເລື່ອງທີ່ມັນເກີດຂຶ້ນ ທ່ານເດືອນ. ຖ້າເຮົາສາມັກຄີກັນນະ ເລື່ອງນີ້ມັນກໍຈະດີຂຶ້ນ. ກໍເຂົາບໍ່ຮູ້ວ່າແມ່ນຄົນໄທເດ້. ມີໃຜໄດ້ເວົ້າວ່າເປັນຄົນໄທ? ຕາມຂ້າພະເຈົ້າຟັງຂ່າວນີ້ ເຂົາກໍເວົ້າແຕ່ນາງອຸໄລວັນເປັນຄົນລາວມາຈາກອາເມລິກາ. ຂ່າວໄທໄດ້ເວົ້າເດ້. ເຂົາບໍ່ໄດ້ເວົ້າຄົນໄທ ນາງອຸໄລວັນເປັນຄົນໜອງຄາຍ ເຂົາບໍ່ໄດ້ເວົ້າ. ນັກຂ່າວກໍບໍ່ໄດ້ເວົ້າ. ຄອບຄົວກໍບໍ່ໄດ້ຊີ້ແຈງວ່າຂ້ອຍເປັນຄົນໄທ. ເປັນຫຍັງລັດຖະບານລາວສົ່ງຄົນມາຂ້າ? ຄົນໄທກໍບໍ່ໄດ້ສະເໜີ, ຄົນໄທກໍບໍ່ໄດ້ເສຍໃຈ, ຄົນໄທກໍບໍ່ໄດ້ປະນາມ, ເພາະໄມ່ຮູ້ເລື່ອງຄວາມຈິງ. ຄົນໜອງຄາຍກໍໄມ່ກ້າພູດຄວາມຈິງ. ຕາມຂ້າພະເຈົ້າໄປຕອນນັ້ນ ຂ້າພະເຈົ້າຢູ່ໃນແພວທອກ. ມີຄົນໜຶ່ງທີ່ຢູ່ໜອງຄາຍນັ້ນແຫຼະ ເປັນຄົນຊຽງລຸງ ຊຽງຕຸງພຸ້ນນະ ມາຈາກເມືອງພະມ້າ ມາຢູ່ເມືອງໄທ. ເຂົາຮ້ອງວ່າເຈົ້ານາງ ເຈົ້ານາງຄົນນັ້ນນະ. ຜູ້ໃດເຄີຍຈື່ບໍ່ ຕອນຢູ່ຖຽງກັນ ມັນຊິແມ່ນງ່າຍບໍ່? ມັນວ່ານ້ອງຊາຍມັນກໍມີສ່ວນໃນຫັ້ນ ທີ່ຂ້າດັອກເຕີສົມອົກກັບນາງອຸໄລວັນນີ້ນະ ເຈົ້ານາງນັ້ນແຫຼະ. ມັນບອກວ່າມັນຊື້ປືນໄປໃຫ້ພວກ ມັນເອົາປືນຈາກປະເທດລາວ ມັນຄ້າອາວຸດ ອ້າຍມັນຄ້າອາວຸດ ນ້ອງມັນຄ້າອາວຸດ ໄປໃຫ້ລັດສານວ່າຊັ້ນ. ໄດ ເລື່ອງມັນສະຫຼັບຊັບຊ້ອນບໍ່ພີ່ນ້ອງ? ມັນມີ ແຕ່ເຮົາຕ້ອງຕິດຕາມເບິ່ງ. ເຈົ້ານາງຄົນນັ້ນໄປຢູ່ໃສດຽວນີ້? ມັນຖຽງກັບຂ້າພະເຈົ້າຢູ່ໃນແພວທອກ ຈົນແພວທອກຊິແຕກພຸ້ນຕົວະ. ນັ້ນລະ ມັນໄດ້ນັ່ງແລ້ວມັນກໍລົງບໍ່ໄດ້ ເຖິງຊິລາກມາມັນກໍລົງບໍ່ໄດ້ເດີ. ດັ່ງນັ້ນພວກເຮົາຕ້ອງ ຄົນລາວເຮົາທັງເບິດປະເທດຢູ່ທົ່ວໂລກນີ້ ຕ້ອງເວົ້າຄວາມຈິງຂຶ້ນມາ. ເພາະວ່າເລື່ອງນີ້ນະ ພີ່ນ້ອງຄົນໄທກໍໄມ່ໄດ້ເຂົ້າໃຈການເມືອງລາວລະຫວ່າງປະເທດນີ້ ລະຫວ່າງໄທກັບລາວນີ້ເຍອະເທົ່າໃດນະ. ເຂົາຄິດວ່າເປັນດີ ກໍຄືຂ້າພະເຈົ້າເຄີຍໄດ້ເວົ້າລະ. ເປັນຫຍັງຄົນໄທ ຄົນອີສານຈັ່ງຄິດວ່າລາວນີ້ດີກວ່າໄທ? ວ່າລາວແດງດີກວ່າໄທ. ກໍຍ້ອນວ່າຄົນລາວເຮົາບໍ່ໄດ້ອະທິບາຍ. ລາວໜີໄປຕ່າງປະເທດກໍບໍ່ໄດ້ອະທິບາຍ. ກັບຄືນເມືອເພິ່ນວ່າ ເອີ ເພິ່ນຈະເລີນແລ້ວເດີ ເພິ່ນດີແລ້ວເດີ ເພິ່ນມີລົດໄຟແລ້ວເດີ ເຮົາໄດ້ໄປຂີ່ລົດໄຟກ່ອນຕາຍເດີ. ໄປນິຍົມຊົມຊອບ ເພິ່ນບໍ່ເຄີຍຂີ່ລົດໄຟ. ທຳແທ້ໆ ຢາກຂີ່ລົດໄຟກໍຂີ່ໃນແມ້ ໃນເຢຍລະມັນ ໃນຢູໂຣບ ໃນຍີ່ປຸ່ນ. ຂ້າພະເຈົ້າໄປຍີ່ປຸ່ນ ລົດໄຟກໍແຮງງາມກວ່າຫັ້ນອີກ. ແຕ່ວ່າເພິ່ນຢາກຂີ່ລົດໄຟລາວຈີນ ເພິ່ນນິຍົມຊົມຊອບ ເພິ່ນຖືວ່າເປັນການກົບເກື່ອນຄວາມຊົ່ວຂອງເຂົາ. ນີ້ແຫຼະພີ່ນ້ອງເນາະ. ດັ່ງນັ້ນພີ່ນ້ອງຄົນໄທ ຖ້າວັນນີ້ຜົມພູດເລິກເກີນໄປ ກໍຂໍໂທດຂໍອະໄພນະຄັບ ທີ່ອະທິບາຍຄວາມຈິງໃຫ້ເຂົ້າໃຈວ່າມັນເກີດອະໄລຂຶ້ນ ແລ້ວມັນເປັນເລື່ອງປົກກະຕິໄໝ? ມັນເປັນເລື່ອງຄວນທີ່ຈະເກີດໄໝ? ອັນນີ້ລຸງພູດໃຫ້ຟັງນະ. ຂອບຄຸນມາກຄັບ. ລາຕີສະຫວັດ ອຳລາພາຈາກທຸກທ່ານ ຂໍທຸກທ່ານຈົ່ງມີແຕ່ສະຫວັດດີພາບທຸກຄົນທຸກທ່ານນະຄັບ. ຂອບອົກຂອບໃຈຫຼາຍໆເດີ ທີ່ຮັບຟັງຮັບຊົມ. ເອື້ອຍຂອງອຸໄລວັນແມ່ນຊື່ນາງສະຫວັນທອງ ກັບແມ່ຢູ່ລັດນອດຄາໂຣໄລນາ ເມືອງຊາວລອດ ນີ້ແຫຼະ. ນັ້ນລະ ນັ້ນລະ. ໄປຖາມຄືນນີ້ແມ່ບາດນີ້ນະ. ຖາມຄືນເບິ່ງເນາະ. ໂອເຄ ຂອບໃຈຫຼາຍໆ ທ່ານພົມມາ. ໄປຖາມຄືນແດ່ເດີ ສຶກສາຄືນແດ່ເດີ ເລື່ອງນີ້ນະ. ຂອບໃຈຫຼາຍໆ ບາຍ. ໃຜຊິວ່າຄົນໄທບໍ່ກິນ